ମାନେ 1:20 ହେଇଗଲାଣି ଏବେ ବାବୁନଙ୍କର ଖେଳ ଷ୍ଟାର୍ଟ ହେଲା 1ରୁ 2ଟା ନହେଲେ 2:30 3ଟା ପାଖାପାଖି ଆଙ୍କର ଖେଳ ଷ୍ଟାର୍ଟ ହେଉଛି ଆଉ ବାକି ଟାଇମ୍ରେ ଶୋଇବ ଏଇ 1ରେ ଉଠି ପଡ଼ୁଛି ଠିକ୍ ବାବୁନ ଏଇଟ ଏରା କ'ଣ ଯାତ୍ରା କରିବ କହିଲୁ ତା ପ୍ୟାଣ୍ଟଟା ପିନ୍ଧି ଦିଅ ନିଅ ହଗିସ୍ ତ ପିନ୍ଧି ତ ପ୍ୟାଣ୍ଟ ପିନ୍ଧି ଦିଅ ଉଠିଲେଣି ଆମକୁ ଶୁଆଇବୁନି ତ ଆଜି ଆଉ ଯେତେ ମଶାରୀ ଭିତରେ ଶୋଇଲେ ବି ସବୁ ଯେମିତି ହଉ ଗୋଟେ ମଶା ଦିନ ବେଳେ କିନ୍ତୁ କାମୁଡ଼ି ଦେଇଛି ନା ଏଠିକି ମୁଣ୍ଡ ଆଖି ପତା ଟିକେ ଏପଟକୁ ନା ଏପଟକୁ ହଁ ପୁରା ଏକଦମ ମୁଣ୍ଡ ବୁଲେଇ ଦେଇକି ଅନେଇଥିଲା ଏଇଟା हाय फ्रेंड तरंग परिवार से चैनल को आपण मानक स्वागत करुच्ची मु आलोक राति 1:30 हेलाणी बाबुनकर खेल चली ये कौन कर 2 मास है तो से ये कौन कर फ्रिज रु काजू फाजू काढ़ी कौन सब किसमिश फिसमिश आनी लिखुं 2 मास है बाबुनकर खेल चली तू तो राति 1-2 खेलू 3टा जाके शोई पड़लु तो जाके नहीं कि दे सब अड़ुआ करदेलु अड़ुआ करदे अरे तो बसे अड़ुआ करदे येड़े तो येड़े डाकी देबी ए नाई ना हाय डाली ला तो येड़े किली किली कर डाकी देबी से धारे बसे आयड़ा आ ओए ले कौन रे बाबुन एट एरा कौन जे ऐसे तक सुबाई बनी एरे कौन लिखु जरा सीडी करिवो ए झाड़ा बस दे जा मुती दे हगिस पिनी दे तो एट बाबुन अरे ये टे पकड़नी सीढ़ीटा कौन यू स्टार्ट हो गोटे फाड़ ये सीढ़ीटा हम
ତାକୁ ସିଆଡ଼େ କ'ଣ ସାଇଡ଼୍ କରିଦେଇଛ? ଆରେ ଆମେ ଖାଇବିନି। ଗୋଟେ ଖାଇଦେ। ଏ କ'ଣ ହବ? ଏଇଟା ଗୋଟେ ଭାଙ୍ଗିଦେବା। ବଡ଼ କରିବ ଆଉ ଟିକେ। ଏବେ ଡିଜାଇନ୍ ଚେଞ୍ଜ ହେଇଗଲା, ମିକ୍ସ ହେଇଗଲା ସବୁ। ଆଉ ତାକୁ ବୁଲଉନି, ସେଇପଟୁ ମୁହଁ କରି ଶୋଇ ତାର ସେମିତି ଏପଟୁ ବୁଲି ପାରୁନି। ଡାକୁଣ ଦେବେ ଏପଟକୁ। ଏଇଠି ବାବୁ ଏପଟକୁ ମୁଣ୍ଡ ବୁଲା। ହଁ ରେଡ଼ି। ହଁ ଆସେ ଖାଇବା। ଆରେ ଭାଙ୍ଗି ଦେ ସବୁ। ଏଇଠି ଲେ। ତ ସିଢ଼ିଟା କ'ଣ ଶେଷ କରିଥିଲ, ଟିକେ ଲମ୍ବା ରଖିଲନି ଉପରଟା। ଏଇଟା ଏମିତି ରହିବ। ଏଠି ଶୋଇ ବସିବେ, ଏଠି ଶୋଇଲନି। ଭଲ ଏଇ କ'ଣ ଦୁଷ୍ଟକୁ ଏଇଟା ଟିକେ ଏଇ ଆଡ଼ିକି ହେବ ଉପରକୁ। ଭାଗ ଲାଗୁନି, ଦୁଇଟା ଭାଗ ଲାଗୁନି। ଏଠି ଇଏ ଧରିବ ତ ଜାଗା ଏଥିରେ ଦେଖିଲେ ପୁରାଟା। ଧରିବ ତ ଟିକେ ହାଲକା ଛୋଟ କଲେ ଧରିବ। ତାହେଲେ ଗୋଟେ ଅକ୍ଷର ଖାଲି ଲେଖିଦିଅ, ଏ ଲେଖିଦିଅ ଖାଲି। କାଢ଼ିଦିଅ, ମୋଟାରେ ଏ ଲେଖିଦିଅ। କାଜରେ ଲେଖିଦିଅ, କାଢ଼ିଦିଅ, ଖାଲି ଏଠି ଲେଖିଦିଅ। ଆଦର୍ଶ ଏଥିରେ ଭଲ ଲାଗୁନି ଲେଖିଲେ, ସେଇଥିରେ ଲେଖିଥିଲେ ଯାଇଥାନ୍ତା। ଏଇଟାକୁ କାଢ଼ିଦିଅ, ଭଲ ଲାଗୁନି। କ'ଣ ବଙ୍କୁଲି ବାଡ଼ି ଭଳିଆ ସବୁ ହେଇଛି। ଏଇଥିରେ ଲେଖିଦିଅ, ଏଇଥିରେ ଲେଖା ଥାଉ, କୋଉଥିରେ ଲେଖନି। ଗୋଟେ ମଝିଆକୁ କର ଏଇଟାକୁ। डिजाइन चेंज हो गला फास्ट सेटा हला तापर एटा कर दिलो एबे मोर तो पैसा रा बेला होई गलानी जाउछि मु तो पैसा निमंते रोहिता ओके चलियो थाउ थाउ आ कुछ करूनी ए भल लागुनी बेसी किछि इयो करनी मो रे फोटो उठे तू कांदी ना था ता गड़ी सुआड़ी फोटोटा में जल्दी थोई दियो रागो एटा काई बकेलो जे थरा हल्लानी हां भांगी दे बसी से हाथ थरे कर दे माने जिवो रजारे फोटोटा उठे दे हम टिके फोटो उठोनो मो मोबाइल डानो सेठू दे सब घांटी दे ओ तो टाइम केतरा राई सोइबो खेललानी घंटाटे आ केते खेलता एटिता
ଅଣିଲ ଅଣିଲ ଅଣିଲ